ܩܨܬ ܕܥܕܬܐ ܟܐ ܫܪܝܐ ܒ70 ܝܢ 80، ܥܕܢܐ ܕܐܓܘܢܐ ܐܘܡܬܢܝܐ، ܪܙܢܝܐ ܝܢ سري، ܟܐ ܟܠܐ ܚܪܬܐ ܒܐܝܕܐ ܕنظام البعث ܡܢ صدام. ܚܪܬܐ ܡܛܝܐ ܒܬܪ ܢܦܠܬܐ ܕبعث، ܫܢܬ 2003، ܘܐܬܝܬܐ ܕܪܗܝܒܝ̈ܐ القاعدة وداعش. ܘܟܐ ܗܡܙܡܐ ܒܘܬ ܐܗܘܠ ܕܥܒܪܗܘܢ ܒܝܗ ܒܢܝ̈ ܐܘܡܬܢ ܘܡܬܘ̈ܬܢ ܓܘ ܕܐܗܐ فترة. ܘܚܪܬܐ ܫܬܐܣܬܐ ܕܚܝܠܘ̈ܬܐ ܕNPU. ܣܘܕܝ ܒܣܡܐ ܓܢܘܟܘܢ. ܡܡܬܠܢ̈ܐ ܝܢܐ ܪܚܡܐ، ܩܪܒܬܢܐ ܐܢܕܪܐ، ܠܙܪ، ܢܝܢܘܣ ܥܒܕܝܫܘܥ، ܦܝܪܣ، ܪܡܣܢ، ܝܫܘܥ، ܚܕ ܢܝܢܘܣ ܐܚܪܢܐ، ܣܬܝܦܢ. ܗܠܒܬ ܐܝܟ ܕܡܘܕܟܪܢ، ܬܚܡܢܬܐ ܕܐܗܐ ܛܐܠܬܐ ܝܗܘܐ ܐܬܪܐ ܟܕܘ. ܡܡܬܠܢܐ ܗܘܪܡܙ. ܡܦܩܢܘܬܐ ܝܗܘܐ ܐܡܢܐ ܨܦܐ ܟܪܝܡܐ.